መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምን እሊ እንዴ አትሌና፣ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ዲብ እሊ ዲብ አክባር ምስልኩም ለጸንሕ አሚነ ሀይሌ። ከሰልፍ ክሉ አርእስ አክባር። ተሐበረ። አምሪካ ዲብ ባካት ለቻይና ለትራቅቡ ክፋል መርከብ ሐርብ ክምሰል ሐረከት ሸርሐ። ሩስያ ወቻይና ዕላቀተን ዲብ ክሉ እግል ለአደቅበ ክምሰል ልትከድመ አተፈቀያ። እት ግንራሪብ በሐር ቺሌ እብ አላፍ ለልትዐለብ ዓሳታት ማይት ክምሰል ረከበ ተሐበረ። ምን አርእስ አክባር ተፋሲል አክባር። ሐብሬ ምን ውዛረት ዓፍየት። ዮም 5 ፌብርዋሪ እት መራክዝ ክልኩል አቅሊም ምግብ ወቅብለት በሐር ቀያሕ እብ ለገብአ ናይ ላቦራቶሪ ፍሑሳት 17 መዋጥኒን ኮሮና ቫይረስ ክም ጸንሐቶም እኩድ ሀላ። ምን እሎም 11 እት መርከዝ ክልኩል አቅሊም ምግብ፣ ስስ እት መርከዝ ክልኩል ቅብለት በሐር ቀያሕ በህለት፣ ሐምስ ዲብ ባጽዕ ወዎሮት ዲብ ግንዳዕ እብ ለገብአ ፍሑሳት ቱ እበ ቫይረስ እቡጣም ክም ህለው ለተአከደ። እሊ ክእነ ዲብ እንቱ፣ 35 ዲብ አቅሊም ምግብ ሐቴ ህዬ እት አቅሊም ዐንሰበ፣ እብ ዓመት 36 እት እስብዳልያት መራዐየት ዓፍየት ገብእ እሎም ለጸንሐት መዋጥኒን እንዴ ሐየው አስክ መሳክቦም ሱረሓም ህለው። እብ አሳስ እሊ፣ ዐደድ ለእብ ኮሮና ቫይረስ ለትጸበጠው መዋጥኒን አስክ ሀድል ዮም 2326 ባጽሕ ሀለ። 1719 ምን እሎም እንዴ ሐየው ለትሳርሐው፣ ሰቡዕ ለሞተው ወ600 ህዬ ልሳዕ እት እስብዳልያት ሐንቲ መራዐየት ለህለው ቶም። ውዛረት ዓፍየት፣ 5 ፌብርዋሪ ሰነት 2021። እት ምዴርየት ሰነይ እት አግዳም ሕሊል ጋሽ እብ ረይ ሐምሌ፣ ፈዋክህ ወእክል ለዐምሮ ለህለው ሐረስቶት እበ ወደው ጅህድ ትሩድ እተዮም እብ ኑዕየት ወቅያስ ወስክ ክምሰል ሀለ መክተብ ሐርስ ዲበ ምዴርየት ሸርሐ። እተ ምዴርየት ዝያድ 2000 ሄክታር ለለዐምሮ 173 ሐረስታይ ክም ህለው እንዴ ሐበረ፣ መስኡል ለመክተብ አሰይድ ብርሃን አስመላሽ፣ ሐረስቶት ምስል ሓለት ጀውላ ባካት ለገይስ ሐምለ ወፈዋክህ እብ ዓመት ክም ዘርአው ለአግደ እተዮም ላኪን በሰል፣ ጠማጥም ወበናና ክምሰልቱ አብርሀ። እሰነት 2020 ዲበ ምዴርየት 636 ሄክታር ሐምሌ፣ 385 ሄክታር ፈዋክህ፣ ሐድ 68000 ኩንታል ሐምሌ፣ ዝያድ 25000 ኩንታል ፈዋክህ ክምሰል ረከበ እንዴ ሐበረ አሰይድ ብርሃኔ፣ ሒን እንዴ ሌለው እዝረአት አውለት እግል ለዐምሮ ገብእ እበ ጸንሐ ጅህድ፣ እትሊ ወክድ እሊ ጣፍ፣ ሽንራይ፣ ዐተር ለዐምሮ ክም ህለው ወለተአትናየትመ ለልትናየት ክምሰልቱ አፍሀመ። ሐረስቶት ደራይብ እርድ ሐርስ ወንዋይ ዲብ ወቅቱ ደፍዖ ክም ኢጸንሐው እንዴ ሐበረ አሰይድ ብርሃኔ፣ ዲበ ሐልፈት ሰነት ለመክተብ ምስል እዳረት ምዴርየት እበ ገብአት መዓወነት 70 ምእታይት ምን ሐረስቶት ደራይብ ክምሰል ደፍዖ ክምሰል ገብአ፣ ክሎም ዋጅቦም እግል ለአግዱ ህዬ ለወራት እግል ተአተላሌ ክምሰልቱ ሸርሐ። ዲብ መክተብ ሐርስ ምዴርየት ሰነይ በዐል መቅደረት ዐማር ብቅል አሰይድ ክፍለ ገብረ መስቀል እብ ጀህቱ፣ ሐረስቶት ፈሀሞም ዲብ ዐማር ጥውር እግል ልዕቤ፣ እብ አቅሊም ለትነዘመ እብ ፍዕል ወነዘር ለተለ ተእሂል ልትሀየብ ክምሰል ሀለ እንዴ ሐበረ፣ ለልትሀየብ ተእሂል እተይ ሐርስ ለልአደቅብ ክምሰልቱ ሸርሐ። ሐረስቶት እብ ጀህቶም ወዱ ለህለው ጅህድ ፍገሪት ትትረከብ ምኑ ክምሰል ህሌት ምናተ፣ እብ ሰበብ ደላሌን ዐውል እተዮም እንዴ ቀለ፣ ዲብ ዐዳጋ ባጽሕ ዲብ ሀለ ክምሰል አሰፈዮም እንዴ ሐበረው፣ ለከስሳ ጀህት መትሐሳር እግል ተሀቡ አትፋቀደው። እብ ሰበትለ ዲብ ዐውል ለገብእ ቀለ፣ መስኡል መክተብ ሐርስ ዲበ ምዴርየት ሰነይ አሰይድ ብርሃነ አስመላሽ ዲበ ሀበየ ሐብሬ፣ ለመክተብ ምስል እዳረት ምዴርየት እንዴ ተዓወነ፣ ሐረስቶት እብ መሕበር እተዮም እብ ዐውል ራትዕ ዱቅሪ ዲብ መትናፈዐት እግል ልቀድሞ አካን ወተለጃት ምን ልትሀየቦም ሰኒ ክምሰል ወደው ምናተ ለመሕበር አስክ እለ ክምሰል ኢሸቀቡ አትአመረው። እት አቅሊም ዐንሰበ ሰነት 2020 ሐድ 24 ሚልዮን ናቅፈ ሰዳየት ዓይላት ሹሀዳ ክምሰል ዳፈዐት ፈርዕ ውዛረት ዐመል ወመንገፎ እጅትማዕየት ሸርሐት። ተፋሲሉ ምን ዓሻ ዑስማን። መስኡል ለፈርዕ አሰይድ መሐመድ ጃብር እግል ኤሪና ዲበ ሀበየ ሐብሬ፣ እት ካርጅ ለነብሮ መዋጥኒን እበ ነስአወ መባደራት ለአትለአከ 1,450,000 ናቅፋ፣ እግለ ከስሰን ዓይላት ሹሀዳ ልትካፈል እት ሀላ፣ ሸቃለ መአሰሳት ሕኩመት ወመዓያ ለአፍገረው 390 አልፍ ናቅፋ እግል ዓይላት ግድዓት ክም ተሀየባ አብርሃ። እሊ ክእነ ዲብ እንቱ እግል ምስኩናም ወዓይላቶም፣ የታይም ወሬፍዓቶም፣ እተ ክምሰልሁመ ሬፍዓይ ለአለቦም ደገልል ወብዕዳም ጀሃት 1,250,000 ናቅፋ ሰዳይት ክምሰል ገብአት እንዴ ሐበራ፣ ምስል ሰብ ሽርከት እበ ገብአት መዓወነት እግላ ልትራዐው ምስኩናም ወዓይላት ሹሀዳ፣ እተ ክምሰልሁመ ብዕዳም ግድዓም ለትከስስ ድራሰት ከልፍየቶም ወሓድረት ሓለቶም እግል ትትአመር ክምሰል ሰዴት ሐበራ። አሰይድ መሐመድ ጃብር እት ደንጎባ፣ እት ከረን ለህሌት መአሰሰት እደይ ወእገር ሰናዓት፣ እግል አቃሊም ጋሽ በርካ ወቅብለት በሐር ቀያሕመ ክድመት ክም ተህይብ እንዴ ሐበራ፣ እብ ዓመት ለትትሐመድ ክድመት ተህይብ ክም ህሌት አፍሀማ። እዳረት ደዋይሕ ምዲርየት ቅሮረ፣ አርድ መሽፈል ሰኒ ሰበት ገምለ ወክድመት ዓፍየት ንዋይ ትትሀየብ ሰበት ህሌት፣ እንሳ ዲብ በዝሕ ክምሰል መጸት ተሐበረ። እተ ባካት ማይ ወሰዐር ካፊ ሰበት ሀለ፣ እግል ተዋብ እንሰ ውጡይ ክምሰል ሀለ እንዴ ሐበረው ሰብ ንዋይ፣ ንዋዮም ናብረ ወሲቶ እግል ልርከብ ሳድፍ ለዐለ ተዓብ ክምሰል ሻነከ ሸርሐው። መስኡል ሐርስ ዲበ ምዴርየት አሰይድ አድም ሳልሕ እተ ሀበየ ሐብሬ፣ ዮም ዓመት እበ ህሌት ዝላም አውል፣ እንሰ ወዐጣል ወአባግዕ እተ ክምሰልሁመ ሐይዋናት ከደን፣ ሰገን ወአራብ ለባካት ራሽሉ ክምሰል ሀለ አብርሀ። እተ ሐልፈ ሰኖታት ሰበብ ሕዳን ዝላም እንሰ ምን ጋድሞታት ቀሎረ እንደ ጌሰት፣ እስክ ጋሽ ደንን ሰበት ዐለት፣ ትትዕብ ክምሰል ዐለት እንደ ሐበረ አሰይድ አድም፣ ናይ ዮም ዓመት አውል ላኪን እግላ ወእግል ሰብአ ክምሰል ነፈዕ ሐበረ። ሐይዋናት ከደን ባዝሕ ክም ሀለ እንደ ሸርሐ፣ ሸዐብ ዲብ ሕፍዘቱ ወድዩ ለሀለ ዶር እግል አተላልዩ አትፋቀደ። እት ሰለስ ደዋይሕ ምዴርየት ፈሮ ለትረአ ዕሽል ዐንበጠ፣ እብ መሻረከት ሸዐብ ዛይደት ሐን መራቀበት ክምሰል አተ፣ መስኡል መክተብ ሐርስ ዲበ ምዴርየት አሰይድ ተስፋይ ተወልደ ሐበረ። እተ ዲብ ዮም 28 ወ31 ጃንዋሪ ዲብ ራውዳ ወረብሮብያ፣ እት ዮም 2 ፌብራይር ህዬ ዲብ መልካ ዕሽ ለትረአ ዐንበጠ፣ እት ምምያዩ እብ መካይን ወአዳም ለረፍዖ አላት ረሸዮት አስማም እግል ልትራቀብ ክምሰል ቀድረ አሰይድ ተስፋይ እብ ተወሳክ አፍሀመ። እት ደንጎበ አውርሐት ሰነት 2020 ዲበ ምዴርየት ለትወለደ ዐታብመ መዳሊት ጋብእ እሉ ሰበት ጸንሐ፣ ደረጀት ፈር እንደ ኢበጽሕ ሐን መራቀበት ክምሰል አተ እንደ ሐበረ፣ ዛህረት ወረር ዐንበጠ ዲብ ግዋሬ ድወል እስክ ህሌት፣ ለፈርሀት ሰበት ኢትትሸንኬ፣ ሸዐብ እብ ዓመት ወሐረስቶት ህዬ ፍንቲት መታብዐቶም እግል ለአዝዩዶ ትላከ። መስኡል እዳረት ደዋይሕ መልከ አሰይድ ሙሰ እብራሂም እብ ጀህቱ፣ ለእት እዳራቶም ለትረአ ዕሸል ዐንበጠ ዲብ ዮም 2 ፌብራይር ዲብላ ትጸብሕ ላሊ ምን ሰዓት 12 ሰር ላሊ እስክ ሰዓት 8 እስቡሕ እብ ስም እግል ራቅቡ ክምሰል ቀድረው ሸርሐ። እብ ውሒዝ እንደ ከርበት ስኒን ብዙሕ ምን ክድመት ባጥረት ለጸንሐት 10 ኪሎ ሜትር ለሪመ ገበይ ሰለድ ሰገነይቲ እብ ኬዋ ሸዐብ ወዴሽ ሸዕቢ ሰኔት። እብ አሳስ ሐብሬ መስኡል አሳናይለ ከጥ አሰይድ ሀይለ ሚካኤል ተስፋዝጊ ለገበይ አስያሐት ወመዳንን እበ ብእቱ ባካት ሰበት ተሐልፍ፣ እት ሒን ከረም ትቀርብ ምን ሰነት 2006 ምን ክድመት ባጥረት ክምሰል ጸንሐት አብርሀ። ሸዐብ ምስል ዴሽ ሸዕቢ እንደ ተዓወነ፣ ምነ ሐልፈት ሰነት እበ ነስአየ መባደረት አስንዮት ገበይ ቡንቶታት ለከጥ እብ ሐዲስ ክድመት ዲበ ለእንብት እተ ደረጀት ክምሰል በጽሐት እንደ ሐበረ አሰይድ ሀይለ ሚካኤል፣ ሐል ዳይም እግል ትርከብ ላኪን እብ ማሽነሪ ለተለ አሳናይ ክምሰል አትሐዝያ ሸርሐ። ሙዲር ምዴርየት ሰገነይቲ አሰይድ ተክለብርሃን ምሕረተአብ እብ ጀህቱ፣ ዲብ ሰለድ ወድዋረ ለህለው ስካን፣ እብ ሰበብ አትካራም ክድመት ከጥ መዋሰላት፣ ዲብ ናይ እጅትማዕየት ወእቅትሳድ ወራታቶም መታክል ሳድፎም ክምሰል ጸንሐ እንደ ሸርሐ፣ ጋብእ ለሀለ አሳናይ ለመሕገዝ ክምሰል አቅለለ ሐበረ። መትነፈዐት ለከጥ ዲብ ሀበው ረአይ፣ ሐማይሞም ወእተይ ሐርሶም ዲብ መዲነት ሰገነይቲ እግል ለአብጽሖም እብ ከጥ ደቀምሐሬ ለእንከሎ ክምሰል ዐለው እንደ ሐበረው፣ ጋብእ ለሀለ አሳናይ ዲብ አምዕላይ ወራታቶም ሐል ዐቢ ክምሰል አምጽአ አብርሀው። እዳረት ደዋይሕ ሰለድ ምን መዲነት ሰገነይቲ ዲብ እንክር ቅብለት ሐድ 10 ኪሎ ሜትር ራይመት ተ። አዜ ገድም ሓይሳም ሙተቅብለትነ አክባር ቀበት ዐድ ዲብል እንደ አትመምና ለእቱ ንትዐዴ አክባር ካርጅ ቱ። ምን አክባር ካርጅ፣ አምሪካ ወቻይና። አምሪካ ዲብ ዮም 4 ፌብርዋሪ ዲብ ባካትለ ቻይና ለትራቅቡ ክፋል ግብለት በሐር ቻይና መርከብ ሐርብ ክምሰል ሐረከት ሸርሐ። አምሪካ ለመሃም ክፋል ናይላ ዲባ ባካት ለገብእ ልሙድ ናይ ታየኖት ወራታት ክምሰልቱ ዲብ ተሐብር፣ ቻይና ህዬ ምን ኪደት ስያደት እንደ ፈንቴት ክምሰል ኢትርእዩ እንደ ሐበረት ትቃወመቱ። እሊ ሐረካት ሐዳስ ፍንጌ ክልኤ ለደውለት ለጸንሐ ኢመፍሀማት እግል ትኬልሙ ክምሰል ቀድር መሐልሊን ለሐብሮ። አምሪካ ዲብ በሐር ግብለት ቻይና እብ ትሉሉይ መራክብ ሐርብ ነድእ ክምሰል ጸንሐት ዲብ ልትአመር፣ ቻይና ትትቃወሙ ክምሰል ጸንሐት ተቃሪር ለአፍህም። ቻይና ለዐበ ክፋል ናይለ ማይ ናዩ ክምቱ እት ሸሬሕ፣ ብዝሓት ድወል ባካትመ ሐዞት ክምሰል በንቱ ለሸርሐ። እብለ ህዬ፣ ኢመስኩበትለ ኦሮት ምነ ዐበ ክጡጥ እብ ማይ ለትገብእ ተጃረት ላተ በሐር፣ ምን ወክድ ዲብ ወክድ ዲብ ልትኬለም መጽእ ክምሰል ጸንሐ ምን ቅሩብ ለደልዉ መተቅብለት ለአፍህሞ። ሩስያ ወቻይና። ሩስያ ወቻይና ዕላቀተን ዲብ ክሉ እግል ለአደቅባ ክምሰል ከድማ አተፈገያ። ለእትፋቅየት ውዘራእ ካርጅየት ክልኤ ለደውለት ማሌ 4 ፌብርዋሪ ዲባ ወደው ህድግ ተለፉን ባጽሐት ከሌት። ናይ ዲፕሎማስየት ወእቅትሳድ ዐላቀት እግል ልትደቀብ እግል ልክደማ ክምሰልተን ለሸርሐ ሩስያ ወቻይና፣ እግል አድመኖት እድንያ ወመንጠቀት ክምሰል ልሳደያ ዲበ ህድግ ሐበረያ ከህለያ። ክልኤ ለደውለት እምበል እሊ፣ ዲብ ናይ ጅወ ቀድያት ድወል ብዕድ ለገብእ መትአታታይ እብ መብዳእ ክምሰል ልትቃወማሁ አትአመረያ። እሊ ክእነ ዲብ እንቱ፣ ሩስያ ወቻይና እግል ጋብሆት ኮሮና ቫይረስ እብ ዓመት ዲብ ጠወሮት ፍድይት ህዬ፣ ከብ ፍንቲት እግል ልትሳደያ ክምሰልተን ሕቡራት ህለያ። ዕላቀት ሩስያ ወቻይና ዲብ ኩል መጃላት ምን ወክድ ዲብ ወክድ ትጠወር ክምሰል ጸንሐት ተቃሪር ለሐብር። ናይ አክር ከበር ቺሌ። እት ግንራሪብ በሐር ቺሌ እብ አላፍ ለልትዐለብ ዐሳታት እበ ኢተአመረ ሰበብ ማይት ክምሰል ረከበ ምና ባካት ለትቀደመ ከበር አፍሀመ። መትጻገት ድዋር ሰበብላ ዛህረት ክስሐ ማይ እግል ልግበእ ክምሰል ቀድር ወግሞም ለህይቦ ክምሰል ህለው ዲብ ልትአመር ብሑሳት ገብእ ክም ሀላመ ህይ ቺሌ ሐበረው። ኢመሰዋይ ቅያስ ኦክስጅን እተ ማይመ ሰበብ እግል ልግበእ ክምሰል ቀድር ገሌ ጀሀት ለአንተንብሆ ህለው። እት ማይ ቺሌ ዐሳታት እብ ብዝሐ ማይት ለህለ ሰልፉ ክምሰል ኢኮን ተቃሪር ለሐብር። እት ማይ እግል ልጅረ ለቀድር ክስሐ ሰበብ ሞት ሕያያም ገብእ ክምሰል ጸንሐመ ተቃሪር ለድዋር ለአፍህም። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልዮም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየኩም።